Hey guys, good evening, happy Savitri ବ୍ରତ ସବୁ ସୁହାଗନ ମାନଙ୍କର ଲାଗି। ଇ ଦିନଟା ସବୁଦିନ ଆସୁଥାଉ, ଆଉ ସବୁ ବର୍ଷ ଆମେ ଏନ୍ତା କରି ସାବିତ୍ରୀ କରୁ। ଆମର ମଥାର ସିନ୍ଦୁର ସମସ୍ତଙ୍କର ସବୁଦିନ ଲାଗି ଏନ୍ତା ହିଁ ଚକମକ କରି କରି ରହିଥାଉ। ତ ଏଇଟା ଦେଖ ସାଙ୍ଗମାନେ, ବହୁତ ଦିନ ପରେ ସାବିତ୍ରୀ ବ୍ଲଗରେ ଆପଣମାନଙ୍କର ସାଙ୍ଗେ ଦେଖା ହଉଛେ। ତ ମୁଇଁ କଟନ ଲୁଗା ଦୁଇଟା କରିଥିଲି, ଆପଣ ତ ଦେଖିଥିଲେ ରିଲ୍ସରେ, ଇନଷ୍ଟା, ଫେସବୁକ୍, ୟୁଟ୍ୟୁବ୍ ମାଧ୍ୟମରେ କି ମୁଇଁ ସବୁ ସାବିତ୍ରୀ ସଜ କରିଥିଲି ବୋଲିକରି। ତ କଟନ ଶାଢ଼ୀ ଗୁଟେ ମାଙ୍କୁ ଚଢ଼େଇଥିଲି ଆଉ ପିଙ୍କ କଲରଟା ମୁଇଁ ନିଜେ ପିନ୍ଧିଥିଲି। ମୋର୍ ମା ଏଇଟା ଗଲା ମାସରୁ ହିଁ ମତେ ଦେଇ ଦେଇଥିଲେ, ଯେତେବେଳେ ମା ଘରେ ମୁଇଁ ଥିଲି, ଆସଲା ବେଲକେ ଆନି ପକେଇଥିଲି। ମୋର୍ ମା ଇନ୍ଦୋର, ଉଜ୍ଜୈନ ବୁଲି ଯାଇଥିଲେ, ତ ସେ ଟାଇମରେ ଇନ୍ଦୋରରୁ ଇ ଶାଢ଼ୀ, ଇନ୍ଦୋରୀ କଟନ ଏଇଟା ଆନିକରି ମତେ ଦେଇଥିଲେ। ମତେ ବହୁତ ପସନ୍ଦ ଲାଗଲା, ମୁଇଁ ପିନ୍ଧିଥିଲି ଆଉ ତାର୍ ପିକ୍ ବି ଇନେ ଅଛେ, ଲେକିନ୍ ଲଙ୍ଗ ଠିଆ ହେଲା ପିକ୍ଟା ମୁଇଁ ଉଠେଇ ନାଇଁ ପାରଲି ହରବଡ଼ ତରବଡ଼ ନେ ବୋଲେ ତ। ତ ମୁଇଁ ନେ ସେ କାଁ ମୋର୍ ମା ଠାରୁ ସବୁ ଆନିଥିଲି ଆଉ ଇ ଫେନ୍ସି ସାମାନ ଲାଗି 2000 ଟଙ୍କା ଦେଇଥିଲେ। ଲେକିନ୍ ମୁଇଁ ନେ ସେ କାଁ ଇ ଯେନ୍ ମୋର୍ କଳା ମାଳି, ଆଲାକ୍ ଆଉ ସାବିତ୍ରୀ ବ୍ରତକେ ମୁଇଁ ଆଉ ଚୁଟକି, ଇ ଚାରିଟା ଜିନିଷ୍ ମୁଇଁ ମୋର୍ ହଜବେଣ୍ଡର ପଇସାରୁ ଘିନିଥିଲି। ଯେତେବେଳେ ମୁଇଁ ଫାଷ୍ଟ କରି ବିହା ହେଇଥିଲି, ଯେତେବେଳେ ଫାଷ୍ଟ ନୂଆ ନୂଆ ଜାନି ନାଇଥିଲି, ତ ଫାଷ୍ଟ ବର୍ଷ ମୋର୍ ମା ଘରୁ ଇ ସବୁ ଜିନିଷ୍ ବି ଆସିଥିଲା, ଅଲତା ପେପର, ସବୁ ଛୋଟିଆ ମୋଟିଆ ଜିନିଷ୍। ଲେକିନ୍ ମୁଇଁ ଏବେ ଜାନଲି ନା ଯେ ଇ ସବୁ ହଜବେଣ୍ଡର ପଇସା ନାଇଁ ଘିନବାର କଥା। ମେକଅପ୍ ଜିନିଷ୍, ଶାଢ଼ୀ ସୁଢ଼ା, ଆକ୍ଚୁଆଲି ଆମେ ଯାର୍ ଲାଗି ବ୍ରତ କରୁଛୁଁ, ସେ ଘିନି ଦେବାର କଥା। ହେଲେ କାଁ କରବ, ଇଟା ଆଗରୁ ଚାଲି ଆସିଛେ ବୋଲିକରି ସବୁଆଡ଼େ ଦେସନ୍ ମା ଘରେ ଭାର ବୋଲିକରି। ଫଲମୂଲ ଲାଗି ବି ମୋର୍ ମା ପଇସା ଦେଇଥିଲେ, ଲେକିନ୍ ମୋର୍ ଶ୍ୱଶୁର ବେଲେ ବାପା, ନାଇଁ, ତମେ ଫଲମୂଲ କିଣି ନାଇଁ ଯାଅ ନା କହିକରି ସେ ସବୁ ଫଲମୂଲ ଇଟା ଆନି ଦେଇଥିଲେ। ସବୁ ଭେରାଇଟିର ଫଲମୂଲ ବହୁତ ସାରା ଆନା ହେଇଥିଲା। ବାକି ଇଟା ସବୁ ମୁଇଁ ଗୁଟେ ଜାଗାରେ ଧୁଇ କରି ଟ୍ରେରେ, ମାନେ ପରାଦରେ ରଖିଥିଲି। ଆଉ ଏଇଟା ସବୁ ଭୋଗ କାଟି କୁଟା କରି ରେଡି କଲି। ଆଉ ସାହୁ ବାବୁ ମୋର୍ ଲାଗି ଯାଇକିନା ଢେର୍ ସାରା ପଦ୍ମ ଫୁଲ ଆମର ପୋଖରୀନୁ ଇନେ ଆନିଥିଲେ, ସବୁ ବହୁତ ସାରା। ମୁଇଁ ବି ପୂଜା କଲି ଆଉ ସମସ୍ତଙ୍କୁ ବି ପୂଜା ଠାରେ ବାଣ୍ଟିଲି, ସମସ୍ତେ ବହୁତ ଖୁସ ହେଲେ। ତ ଦେଖ, ମୋର୍ ମା ଦେଇଥିଲା ଶାଢ଼ୀ ମୁଇଁ ପିନ୍ଧିଛେଁ ଆଉ ସାବିତ୍ରୀ ମାଙ୍କର ଠାରେ ପଦ୍ମ ପୁଷ୍ପ ଚଢ଼ଉଛେଁ। ତ ଆପଣଙ୍କୁ କେନ୍ତା ଲାଗୁଛେ ଶାଢ଼ୀ, କମେଣ୍ଟ ଟିକେ କରବେ। ଆଉ କେବେ ହେବା ବେଲେ ମୁଇଁ ଶାଢ଼ୀଟା ରିଲ୍ସ ଟିକେ କରି କରି ଆପଣମାନଙ୍କର ସାଙ୍ଗେ ସେୟାର କରିବି। ଇଟା ଦେଖ ନା, ମୁଇଁ କାଣା କଲି ବେଲେ, ସାଙ୍ଗମାନେ, ସକାଲୁ ଉଠଲି, ସକାଲୁ ଉଠିକିନା ମୁଗ୍ ମୁଗା ସବୁ ବତୁରେଇଥିଲି, ଧୁଇଲି, ପୂଜା ସାମାନ ମାନେ ସବୁ ଆଗର ଦିନରୁ ହିଁ ମୁଇଁ ମାଜି ମୁଜା କରି ରଖିଥିଲି ନା। ତାପରେ ମୁଇଁ ମନ୍ଦିର ଗଲି, ସବୁ ଆମର୍ ଗାଁ ମନ୍ଦିର ତ ଘଣ୍ଟେ ଲାଗ୍ସି, ବହୁତ ସାରା ଠାକୁର ଅଛନ୍। ପୂଜା ପୂଜି କରି କରି ମନ୍ଦିର ନୁ ଆସଲି, ଆସଲା ପରେ ସବୁ ଫଲମୂଲକେ ଧୁଇଲି, କାଟି କୁଟା କରି ରେଡି କଲି। ଆଉ ମୋର୍ ଶାଶୁ ଆକ୍ଚୁଆଲି କରି ଲାଗସନ୍ ଯେ ଏଇଥର କରି ନାଇଁ ଲାଗି ନା, ବେଲେ ମୋର୍ ନାନୀ ତାକର କିଛି ପ୍ରୋବ୍ଲେମ୍ ହେଲା, ତ ସେ ଜାନସ ତ ଲେଡ଼ିଜ୍ ପ୍ରୋବ୍ଲେମ୍ ମାନେ, ତ ସେ ପୂଜା କରି ନାଇଁ ପାରଲେ, ତ ତାକରଟା ସବୁ ମୋର୍ ଶାଶୁ ଯୁଗଡ଼ା ସଙ୍ଗଡ଼ା କରିଦେଲେ, ତ ମୋରଟା ମୁଇଁ ଏକଲା ହିଁ କଲି। ଆଉ ରାନ୍ଧବାରେ ବି ମୋର୍ ଶାଶୁ ହେଲ୍ପ କଲେ ଆକ୍ଚୁଆଲି। ଆଉ ତାପରେ ରେଡି ରୁଡା କରି କରି ଆମେ ଦୁଇ ଜଣ ହିଁ ଆମର୍ ପୂଜା କରି ଗଲୁ। ହେଲେ କାଁ କରବ, ଆମର୍ ଇନେ ଏତେ ଲୋକ୍ ପୂଜା କରସୁଁ ଯେ ବହୁତ ଭଲ୍ ଲାଗ୍ସି। ମୋର୍ ବଡ଼ ଶାଶୁ ଘରେ ଏଇଟା ଆମେ କରସୁଁ ବୋଲ ତ। ମୋର୍ ଶାଶୁ ମାନେ ତିନିଟା, ମୋର୍ ବଡ଼ ଶାଶୁ ଗୁଟେ, ଆଉ ତିନ୍ ଭାଇ କିନି, ଆଉ ମଝିଆଟା ଗୁଟେ, ଆଉ ମୋର୍ ଶାଶୁ ସାନ୍ ଏ। ବେଲେ ବଡ଼ ସାନ୍ ଘରର ବୋଲ ତ। ତ ହେନ୍ତା କରି ଏଇଟା ମୋର୍ ବଡ଼ ଶାଶୁ ଘରେ, ଆଉ ଆମ ଘରେ ନା ମୋର୍ ଶ୍ୱଶୁର ଗୁଟେ ହିଁ ପୁଅ ଏ। ତ ଏଇନେ ଆମେ ସମସ୍ତେ ମିଶିକରି ପୂଜା କରସୁଁ। ଆଉ ସାବିତ୍ରୀ ମାନେ ଯିଏ ଯାରଟା ନେଇଥିସନ୍, ସାବିତ୍ରୀ ସତ୍ୟବାନ ସେନେ ରଖସନ୍, ନାନୀ ବି ରଖିଛନ୍ ମୋର୍ ବଡ଼ ଯା, ତାକରଟା ବି ଆମେ ନେଇଥିଲୁ ସେନେ, ଏଇଟା ଆପଣମାନେ ଦେଖବେ। ଆଉ ଏଇନେ କିଏ କିଏ ଯିଏ ବି ରଖିଛନ୍ ସମସ୍ତେ ଆନିଥିଲେ। ଏଇଟା ମୁଇଁ ମୋର୍ ପୁତୁରାକେ ଭିଡ଼ିଓ ଟିକେ କରିଦିଅ ବେଲି ବୋଲେ ତ ଆମର୍ ବାବୁକେ ଯେ ଏଇଟା କରି କୁରା ଦଉଥିଲେ। ଛୋଟ୍ ଲୋକ୍ ଟିକେ ଭଲସେ କରି ନାଇଁ ଜାନନ୍, ଯେତେ ହେଲେ ବି ଆମର୍ ଝିଅମାନଙ୍କର ଏନ୍ତା କରି ଜାନବେ କେ ପୁଅ ପିଲାମାନେ? ତ ସେତ୍କି ବି କରିଦେଲେ ଯେ ବହୁତ ବଡ଼ କଥା। ମୁଇଁ ତ ଏତେ ଲୋକର୍ ସାମ୍ନାରେ ସତ୍ କହବାକେ ଗଲେ ଭିଡ଼ିଓ କରି ନାଇଁ ପାରେ, କାଏଁଯେ କି ଦାଦା ମାନେ ବି ଥିସନ୍ ସେ ପାଖେ, ସବୁ ତ ମୋର୍ ଦେଢ଼ ଶ୍ୱଶୁର ଏ, ମୁଇଁ ସବକର୍ନୁ ସାନ୍ ଏ, ବହ ଏ, ତ ସେଥିର୍ଲାଗି ମତେ ଲାଜ୍ ବି ଲାଗ୍ସି, ତ ସେଥିର୍ଲାଗି ସାନ୍ଟା ମାନକେ କରି ମଗାସି ଟିକେ। ଆଉ ଏଇଟା ଦେଖ, ମା ସାବିତ୍ରୀଙ୍କୁ କେତେ ସୁନ୍ଦର ପଦ୍ମ ଫୁଲନେ ସଜେଇଛୁଁ, ଆଉ ଦୁଇଟା ଜାଗାରେ ଇନେ କରାହେଇଛେ, ଆଉ ସମସ୍ତଙ୍କର ଥାଳି ଥାଳିରେ ବି ସମସ୍ତେ ରଖିଛନ୍, ବହୁତ ଜଣ ରଖଲେ ନା ଏବେ। ଆଉ ଚଉରା ଅଛେ, ଚଉରା ପାଖେ ବରଗଛ୍ ଇଟା କରାହେଇଛେ, ଜଗା ହେଇଛେ ବରଖାନ୍ଦି ଆନିକରି। ବରଗଛ୍ ପାଖେ ତ କରସନ୍ ନା ସାବିତ୍ରୀ ଅମାବାସ୍ୟା, ଲେକିନ୍ ଆମର ଇନେ ଅଛେ ମନ୍ଦିର ପାଖେ, ହେଲେ ଏତେ ଦୂରକେ ଯାଇକରି ସମସ୍ତେ ତ କରି ନାଇଁ ପାରନ୍। ଆମେ ଇନେ ଆଗରୁ କରୁଛୁଁ ବେଲେ ଇନେ ହିଁ କରସୁଁ। ଆମର୍ ପାଖେ ତ ଯେହେତୁ ଆମର୍ ବଡ଼ମା ଘର୍ ତ ସେଥିର୍ଲାଗି। ଆଉ ଇନେ ସମସ୍ତେ ନୂଆ ବିହା ହେଲା, ନୂଆ ଯୋଡ଼ି ମାନେ ବି କରୁଥିଲେ। ଇ ବର୍ଷ ଚାର୍ ପାଞ୍ଚଟା ମ୍ୟାରେଜ୍ କରିଛନ୍, ହେଲେ ଦୁଇ ତିନ୍ ଜଣ ନାଇଁ କରିପାରେ, ଆଉ ବାକି ସମସ୍ତେ କରୁଥିଲେ। ଆଉ ଏଇଟା ଯେନ୍ ପିଙ୍କ କଲର୍ ପାଟ ପିନ୍ଧିଛନ୍, ସେଟା ମୋର୍ ଗୋସେଇଁ କାକା ଘର୍ ସାନ ଖୁଡ଼ି, ଆଉ ଉପରେ ଯେନ୍ଟା ସ୍କାଏ କଲର୍ ବସିଛନ୍, ସେଟା ବଡ଼ ଖୁଡ଼ି, ଯେନ୍ଟା କି ଆମର୍ ପୂଜା ହିଁ କରସନ୍। ବେଲେ ଆମର୍ ଅଲ୍ ଟୋଟାଲ୍ ପୂଜା ତାଙ୍କର୍ ହାତେ ହେସି। ଗୋସେଇଁ କାକା ବଲସି, ପୂଜାରୀ ନନା ବଲସି, ତ କାକା କାକା ବଲସି, ଯେହେତୁ କକା ଶ୍ୱଶୁର ବଲସି। ତ ତାକର୍ ଘରେ ଗୁଟେ ଘରେ ହିଁ ଆମର୍ ଗାଁରେ ପୂଜା କରବାର୍ ଅଛନ୍ ଦୁଇ ଭାଇ ଗୋସେଇଁ ଲୋକ୍ ବୋଲ ତ, ବ୍ରାହ୍ମଣ କାଷ୍ଟ। ଆଉ କିଏ ବି ନାଇଁ ନା। ତ ଆମେ ତିନିଟା ଏଇନା ଗୁଟେ ଠାନେ ଜୁଟିଥିଲୁ, ଖୁଡ଼ି ଦୁଇଟା ଆଉ ମୁଇଁ କରି କାଁ କଥା କହେବ ଯେ ସେ କାକା କାଁ ବୋଲଛନ୍, "ଆଗୋ ମା, ପୂଜା ଆରମ୍ଭ କଲି, ତମର ତିନି ଲୋକର ଭାଷଣ ଟିକେ ବନ୍ଦ କର" ବୋଇଲେ ପୂଜା ନି ଆରମ୍ଭ କରିଥିତା କିନି। ତ ଆମର କଥା ଆକ୍ଚୁଆଲି ଖୁଡ଼ି ମାନଙ୍କର ସାଙ୍ଗେ ମୁଇଁ ଟିକେ ବେଶୀ କ୍ଲୋଜ୍ ହେସି ଯେତେବେଲେ। ମାସଟେ ସେ ଦିନ ବ୍ରତ ହୁଅଇ, ବ୍ରତର ଫଳ ସ୍ୱରୂପରେ ଯେ ସୁଖ ମିଳଇ ମର୍ତ୍ତ୍ୟରେ, ତାହାର ନାହିଁ ପଟାନ୍ତର, ଶୁଣ ହେ ପାଣ୍ଡବ ଗୋପବର। ଏ କଥା ଯୁଧିଷ୍ଠିର ଦିନେ କୃଷ୍ଣକୁ ପଚାରିଲେ ପୁଣି। ଏ କଥା ଶୁଣି ବେଣୁପାଣି କହିଲେ ଅତୀବ କାଣି, ମତରେ ଶରଣ କରି ତାହାଙ୍କ ନାମ ଶବଦେ କୌଶଲ୍ୟା ରାଣୀ ବର୍ଣ୍ଣନା। ଓ ବଦା ବସଳ ସବୁ ନ୍ୟାୟରେ ରାଜ୍ୟ ପାଳନ୍ତେ। ସନ୍ତାନ ପୂର୍ଣ୍ଣ ତାନ ଜୀବନ ରାଜା ଦୁଃଖେ ଥିଲେ ତାକୁ ଉପାୟ ଚିନ୍ତିଲେ। ସାଧୁ ପଣ୍ଡିତ ମତ ନେଲେ, ସାବିତ୍ରୀ ଯୋଜନା କରିଲେ, ବିରତ ଚାହିଲା ହୋମାହୁତି ମନ ପୂର୍ଣ୍ଣାହୁତି ପୂର୍ଣ୍ଣ ମନ ରାଣୀ ଖୋଜେ। ସୁନ୍ଦରୀ ଝିଅଟିଏ କେହି ମା ମା ବୋଲି ଡାକ ଦେଇ। ରାଣୀଙ୍କ କୋଳେ ଖେଳୁଥିଲା ସପନ, ସେ ଚାଲିଗଲା ପ୍ରଭାତେ। ରାଜା ପାଶେ ରାଣୀ କହିଲେ ସପନ କାହାଣୀ। ଉଠ। ଉଭୟ ଚିନ୍ତା ମନ ଥାଇ। ସବୁ ଗୁଟେ ସାଙ୍ଗେ କରିବା ପାଇଁ। ଅନ୍ତିମ ଉଠ ରେ ବୁଆ। ଦେଶରେ ଅପୂର୍ବ ଜ୍ୟୋତିର୍ମୟୀ କହିଲେ, ଶୁଣ ରାଜା, ମୋ ନାମ ଅଟେ ସାବିତ୍ରୀ, ଦେବାକୁ ତୁମକୁ ଦାତ୍ରୀ। ନିର୍ଦ୍ଦେଶ ଦେଲେ ମୋତେ ସ୍ରଷ୍ଟା, ଧନ୍ୟ ହେ ତୁମ ଭକ୍ତି ନିଷ୍ଠା। ନିଜେ ମୁଁ ଅତ୍ୟନ୍ତ ପ୍ରସନ୍ନ, ସେ ଲାଗି କଲି ବରଦାନ। ଲଭିବ ତୁମ୍ଭେ କନ୍ୟା। ଗଲେ ଫେରେ ସକଳ ଦେଖିଲେ ବନ୍ଧୁବାଣୀ। ସେ ଥିଲେ ସପନ କାହାଣୀ ଘଟିଲା ଯଜ୍ଞଶାଳେ ଯାହା, ଅସତ୍ୟ କେ କହିବ ତାହା। ଯାଇଛି ଅଳ୍ପ ଦିନ ଭିତେ ରାଣୀ ଯେ ହେଲେ ଗର୍ଭବତୀ। ରାଜାକୁ ଚାହିଁ ଦେଲେ ହସେ, ପେଟରେ ଅମୃତ ବରସି ଆସିଲା। ମନେ ଆଶା କରି ମରୁରେ ମାରିଲା ବିଜୁଳି। ଉଚିତ ସମୟ ଅନ୍ତରେ ସେ ଏକ ଅମୃତ ଲଗ୍ନରେ ସ୍ୱର୍ଗ ସୁନ୍ଦରୀ କନ୍ୟା ରତ୍ନ ରାଣୀଙ୍କ କୋଳେ ନେଲା ଜନ୍ମ। ସାବିତ୍ରୀ ଯଜ୍ଞ ପୁଣ୍ୟ ଫଳେ ସେ କନ୍ୟା ଜନମିଲା କୋଳେ। ପିତା ମାତା ଯେ ପାତ୍ର ମନ୍ତ୍ରେ ତା ନାମ ରଖିଲେ ସାବିତ୍ରୀ। ଶୁକ୍ଳ ପକ୍ଷ ଷଷ୍ଠୀ ପରେ ବଢ଼ିଲା ସାବିତ୍ରୀ କୁମାରୀ। ଛୁଇଁଲା ଯେବେ ଯୌବନରେ ତାଙ୍କ ଦେଲା ଭିତେ। ନିଜକୁ ଅଯୋଗ୍ୟ ବିଚାରେ ଯେ ଯାହା ବାଟେ ଗଲେ ଫେରେ। ସ୍ୱୟଂବର ଯେ ଭାଙ୍ଗି ଗଲା ଏ ବଡ଼ ପ୍ରମାଦ ହୋଇଲା। ଉପାୟ ନ ପାରିଲେ ଜାଣି ଚିନ୍ତାରେ ଥିଲେ ରାଜା। ଦିନେ ମାନ୍ୟବର ସେ ବର ପ୍ରବେଶେ ରାଜାଙ୍କ ନଅର। କୁଶଳ ବାର୍ତ୍ତା ପଚାରିଲେ, ସକଳ ବିଷୟ ଶୁଣିଲେ। ଉପାୟ ଏକ ଭାବି ଚିନ୍ତେ କହିଲେ, ଶୁଣ ଅଶ୍ୱପତି, ନିଜର ସ୍ୱାମୀ ନିଜେ ବାଛେ, କହିବ ତୁମକୁ ସାବିତ୍ରୀ, ଦିଅ ବିହିତ ଅନୁମତି, ସାବିତ୍ରୀ ଖୋଜ ନିଜ ପତି। ତ ଏନ୍ତା କରି ଆମେ ସମସ୍ତେ ଏନେ ପୂଜା କରିଥିଲୁ ସାବିତ୍ରୀ ବ୍ରତ। ଆଉ ଟାଇମ୍ ହେଇଥିଲା ଏଇଟା 12:30 ହଉଥିଲା ନା। ଆମର ଗୋସେଇଁ କାକା ତ ଜାନସ, ଏନେ ଦୁଇ ଭାଇ ଅଛନ୍ ବୋଲି କହୁଛେଁ, ବହୁତ ଆଡ଼େ ପୂଜା କରସନ୍, ଏନ୍ତା ଭର୍ତ୍ତି ଭର୍ତ୍ତି କରି ସମସ୍ତେ ଅଲଗା ଅଲଗା ଜାଗାରେ କରସନ୍, ତ ସେମାନଙ୍କୁ ବେଶୀ ଟଫ୍ ହେଇଯାଏସି ପୂଜା କରବାଟା। ତ ସବୁଆଡ଼େ ପୂଜା କରି କରି ଆସଲା ବେଲକେ ଆମର ଇନକେ 12:30, 1 ହେଇଯାଉଥିଲା ନା। ଆଉ ଆମର ବନ୍ଧାବନ୍ଧି ପୂଜା କରି ସାରଲା ଭିତରେ ତ 3 ବି ବାଜିଗଲା, 2:30, 3 ହେଇଗଲା। ଆଉ ମୁଇଁ ଏଥର ରିଲ୍ସ ବି ପୋଷ୍ଟ କରି ନି ପାରି ଗୋଡ଼ ଧୁଆଟା। ହେନ୍ତା ସାଙ୍ଗେ ସାଙ୍ଗେ ଆସିକରି ଗୋଡ଼ ଗୁଡ଼ା ଧୁଇଦେଲି, ତ ସେଥିଲାଗି ଆଉ ଭିଡ଼ିଓ ଫିଡ଼ିଓ ନାଇଁ କରି ନା ଏଥର। ବହୁତ ଟିକେ ଥକି ଯାଇଥିଲି ସତ୍ କହବାକେ ଗଲେ। ମତେ ଆକ୍ଚୁଆଲି ନା ଉପାସରେ ରହିଲେ ମୁଇଁ ଯେତେ 2 ଦିନ ରହିଲେ ବି ରହିଯିବି, ଆଉ ଲେକିନ୍ ପାଣି ନାଇଁ ପିଇଲାଟା ମତେ ବହୁତ କଷ୍ଟ ଲାଗ୍ସି। ଭୋଜନଟା ଗୋଟେ ବି କରସି ଯେ ବି ଏତେ କଷ୍ଟ ଲାଗ୍ସି ଯେ ନାଇଁ କହନା। ତ ଏଇଟା ହେଲା ମୋର୍ ଥାଲି, ମୋର୍ ଦୀପ, ସବୁ ଆମର ଘରଟା, ନାନୀରଟା, ମୋରଟା, ଆଉ ଏନେ ଆମେ ସାବିତ୍ରୀ ସତ୍ୟବାନ ବି ରଖିଛୁଁ। ତ ଏନ୍ତା କରି ଆମରଟା ସବୁ ସଜା ହେଇଛେ, ଆଉ ସମସ୍ତଙ୍କଟା କିଏ ଗୁଲା ଗୁଲା ନେସନ୍ ବୋଲେ ତ ଆମ ଖୁଡ଼ି ମାନେ ସବୁ ଗୁଲା ଗୁଲା ଆନିଥିଲେ, ଲେକିନ୍ ମୁଇଁ କାଟି କରି ନେସି, ମତେ ଭଲ୍ ଲାଗ୍ସି। ଯଦି ଶୁଦ୍ଧମଶୁଦ୍ଧ ବା ମମ ଦୋଷ ନ ବିଦ୍ୟତେ। ବୋଲ ଆନନ୍ଦେ ଏକବାର। ସାବିତ୍ରୀ ପୂଜା କେତେ ଲୋକ କରଛନ୍ ଦେଖ। ଗୁଟି କରି ଦେଖାସି କେତେ ଲୋକ। ପାଇବାର ଅସମ୍ଭବ। ତ ପହଲା ଯାଇକରି ଆମେ ଯେନେ ଶିଳ୍ପୁଆନେ ବନା ହେଇଥିସନ୍ ସାବିତ୍ରୀ, ତ ସେନେ ଫୁଲ୍ ଫୁଲା, ଚାଉଲ୍, ଚୁଡ଼ି ଶଙ୍ଖା, ଶାଢ଼ୀ ଲୁଗା ସବୁ ଚଢ଼େଇ ଚୁଢ଼ା ଦେଲୁ, ଆସ୍ଲୁ। ଆଉ ଇନେ ଆମର୍ ପାଖେ ଯେନ୍ ସାବିତ୍ରୀ ସତ୍ୟବାନ ଅଛନ୍, ନାନୀ ଘରଟା, ତ ନିଚୁ ସେଟା, ସେନେ ପୂଜା ପୂଜି କଲୁ। ଖୁଡ଼ି ମାନେ ସମସ୍ତେ ମିଶିକରି ଏଟା ଆମେ ସାବିତ୍ରୀ ବ୍ରତର ପୁରାଣ ଶୁଣିଥିଲୁ। ଉପାସ କରବ ଆଉ ପୁରାଣ ନାଇଁ ଶୁନଲେ କାଣା ହେବା କେଁ କହ କିନି? ସମସ୍ତେ କଥାବାର୍ତ୍ତା ହେଲୁ ଆଉ ପୁରାଣ ଶୁନିକରି, ପୁରାଣ ଶୁନି ସାରଲାକେ ଭୋଗ ଲଗେଇ ସାରଲେ, ଭୋଗ ଲଗେଇ ସାରଲାକେ ଆମେ ପଲେଇ ଆସଲୁ। ଆଉ ଗୁଟେ କଥା କହେବି ବେଲେ ସାଙ୍ଗମାନେ, ଯେନ୍ ବି ପୂଜା ବ୍ରତ ହଉ, ମା ଘର ଅପେକ୍ଷା ମତେ ଶାଶୁ ଘରେ ଥିଲେ ଭଲ୍ ଲାଗ୍ସି। ମା ଘରେ ଥିଲେ ସବୁ ସୁବିଧା ମିଲସି, କାମ କରବାକେ ବି ନାଇଁ ପଡ଼େ। ଲେକିନ୍ ଇ ଯେନ୍ ଆମେ ଫ୍ୟାମିଲି ମେମ୍ବର୍ସ ଏକା ସାଙ୍ଗେ କରବାର୍ ପୂଜା ମାନେ ନେ, ସେ ଗ୍ରୁପ୍ ଗ୍ରୁପ୍ ହେଇକିନା ଯେନ୍ଟା କରସୁଁ, ଯେନ୍ଟା କି ସାବିତ୍ରୀ ବ୍ରତ ହଉ କି ପୁଅ ଜିଉନ୍ତିଆ ଦ୍ୱିତୀୟା ଓଷା ହଉ, ମତେ ମା ଘର ଅପେକ୍ଷା ମୋର୍ ଶାଶୁ ଘରେ କଲେ ଭଲ୍ ଲାଗ୍ସି। ତମମାନଙ୍କୁ ସମସ୍ତଙ୍କୁ, ନାନୀ ମାନେ, ଭଉଣୀ ମାନେ, ତମମାନଙ୍କୁ କେନେ କଲେ ଭଲ୍ ଲାଗ୍ସି, କମେଣ୍ଟ ମାଧ୍ୟମରେ ନିଶ୍ଚୟ କହେବ। ଆଉ ଇଟା ହଉଛେ ଆମର ସମସ୍ତଙ୍କର ଭିଡ଼ିଓ, ଯେନ୍ଟା କି ସାବିତ୍ରୀ ବ୍ରତର। ତ ସମସ୍ତେ ଯେତେ ବି ଅଛନ୍ ଇନେ, ସମସ୍ତେ ଗୁଟେ ଗୁଟେ ଲାଇକ୍ କରବ, ଯେହେତୁ ଇଟା ଆମର ସୁହାଗନ ମାନଙ୍କର ପ୍ରତିବର୍ଷ ଗୁଟେ ଗୁଟେ ଭାଗ୍ୟରେ ଥିଲେ ଆଏସି ଏନ୍ତା ସାବିତ୍ରୀ ବ୍ରତ, ସମସ୍ତଙ୍କୁ ସବୁ ବର୍ଷ କରବାକେ ମିଲୁ। ତ ଏଇଟା ଦେଖ, ଆମର ସବୁ ଭୋଗ ରଖା ହେଇଛେ। ତ ପୂଜା ପାଠ ସରିଲା ପରେ ପଲେଇ ଆସିଥିଲି ମୁଇଁ ଏ ଭୋଗ ଭୁଗା ଧରି କରି ବଲ ତ। ତାପରେ ମୋର୍ ଶାଶୁ ମାକେ ବ୍ରତ ପିନ୍ଧେଇଥିଲି, ମୋର୍ ଶଶୁରକେ, ବାପାକେ ଭୋଗ ଦେଇକରି ମୁଣ୍ଡିଆ ମାରିଥିଲି, ମୋର୍ ସେ ବଡ଼ ଘର ଆଇ ଶାଶୁକେ ଭୋଗ ନେଇ ଦେଇଥିଲି ଆଉ ବ୍ରତ ପିନ୍ଧିକରି ଆସଲି। ପତିଦେବକୁ ଗୋଡ଼ ଧୋଇଥିଲି। ପୂଜା ପାଠ ସରିଲା ପରେ ଏଇଟା ଦେଖ, ମୋର୍ ହାତ୍ ଏନ୍ତା କିଛି ସୁନ୍ଦର କରି ମୁଇଁ ମେହେନ୍ଦି ଲଗେଇଥିଲି ମୋର୍ ସ୍ୱାମୀଙ୍କର ନାଁରେ। ଆଉ ଯେହେତୁ ସାବିତ୍ରୀ ବ୍ରତ ଦିନ ଚୁଡ଼ି ନାଇଁ ପିନ୍ଧି ହୁଏ, ଅମାବାସ୍ୟା ଦିନ ଚୁଡ଼ି ଫେର୍ ଖୁଲବ କେ, ଫିର୍ ବି ହେଥିଲାଗି ମୁଇଁ ଆଗର ଦିନ ରାତିନେ ଚୁଡ଼ି, ମେହେନ୍ଦି, ନେଲ୍ ପଲିସ୍ ସବୁ ଲଗେଇକିନା ସକାଲେ ଅଲତା ଫଲତା ଲଗେଇଥିଲି। ଏନ୍ତା କରି ମୁଇଁ ସାବିତ୍ରୀର ସଜ ଶୃଙ୍ଗାର ହେଇଥିଲି। ତ ଭିଡ଼ିଓ କେନ୍ତା ଲାଗଲା କମେଣ୍ଟଟେ କରବ, ଭିଡ଼ିଓକେ ବହୁ ମାତ୍ରାରେ ସେୟାର କରବ। ରହିଲି।